အားလုံးသာလီစွပါ။ ကျွန်တော် ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရင်းဇာ သတင်းဌာနကနေ တင်ဆက်ပေးနီစွပါ။ စစ်တွေအခြေစိုက် စစ်ကော်မရှင်တပ်က အာရက္ခတပ်တော် ထိန်းချုပ်ထားတဲ့ မြို့နယ်တိကို ဒရုန်းနဲ့ ဗုံးကြဲတိုက်ခိုက်မှုတိ လက်နက်ကြီးနဲ့ ပစ်ခတ်မှုတိ လုပ်ဆောင်နီရေအတွက် ဒေသခံတိ သေဆုံးမှုတိနဲ့ ထိခိုက်ဒဏ်ရာရရှိမှုတိ ရှိလာနီပါရေ။ စစ်တွေမြို့နယ်အတွင်းက ကျေးရွာတချို့ကို စစ်ကော်မရှင်တပ်က မီးတိုက်ဖျက်ဆီးမှုတိ လုပ်ဆောင်နီပါရေ။ ကျောက်ဖြူမှာ တိုက်ပွဲတိကြောင့် ထွက်ပြေးတိမ်းရှောင်နီရရေ စစ်ဘေးရှောင်ဦးရေစွာ သိန်းနဲ့ချီပြီး ရှိလာနီပြီးကေ စားရေးသောက်ရေးတိ အခက်အခဲ ဖြစ်နီကတ်တဲ့ သတင်းတိအပါအဝင် တခြား စိတ်ဝင်စားဖို့ကောင်းတဲ့ ရခိုင်သတင်းတိကို ကျွန်တော် ရှောင်မောင်စံက တင်ဆက်ပေးလိုက်ဖို့ ဖြစ်ပါရေ။ စစ်တွေအခြေစိုက် စစ်ကော်မရှင်တပ်က အာရက္ခတပ်တော် ထိန်းချုပ်ထားတဲ့ မြို့နယ်တိကို ဒရုန်းနဲ့ ဗုံးကြဲတိုက်ခိုက်မှုတိ လက်နက်ကြီးနဲ့ ပစ်ခတ်မှုတိ လုပ်ဆောင်နီရေအတွက် ဒေသခံတိ သေဆုံးမှုတိနဲ့ ထိခိုက်ဒဏ်ရာရရှိမှုတိ ရှိလာနီပါရေ။ ရခိုင်ပြည်အတွင်းမှာ စစ်ကော်မရှင်တပ်က လေကြောင်းတိုက်ခိုက်စွာတိအပြင် စစ်တွေအခြေစိုက် တပ်ရင်းတိနဲ့ နေဗီတိကလည်း အာရက္ခတပ်တော် AA ထိန်းချုပ်ထားတဲ့ မြို့နယ်တိကို လက်နက်ကြီး ပစ်ခတ်စွာတိ လုပ်ဆောင်နီရေလို့ သိရပါရေ။ ပြီးခဲ့တဲ့ အောက်တိုဘာလ 29 ရက်နေ့က စစ်တွေအခြေစိုက် စစ်ကော်မရှင်တပ်ရင်းတိက လက်နက်ကြီး ပစ်ခတ်ခဲ့တဲ့အတွက်နဲ့ ပေါက်တောမြို့နယ်က တောင်ညိုကျေးရွာမှာ ကျရောက်ပေါက်ကွဲခဲ့ပြီးကေ အသက် 5 နှစ်အရွယ် မမရှိတစ်ယောက် သေဆုံးခဲ့ပနာ နှစ်ယောက် ပြင်းပြင်းထန်ထန် ထိခိုက်ဒဏ်ရာရခဲ့ရေလို့ ဒေသခံကျေးရွာသားတိက ပြောဆိုပါရေ။ သေဆုံးလာရေ မမရှိစွာ ပေါက်တောမြို့နယ် တောင်ညိုရွာက အဖ ဦးနေဇော်ထွန်း၏ သမီး မဇွန်ချို၏ 5 နှစ် ဖြစ်ပါရေ။ ဒဏ်ရာရထားရေ လူနှစ်ယောက်ကတော့ခါ သေဆုံးလာရေ မဇွန်ချို၏ အဖဖြစ်တဲ့ ဦးနေဇော်ထွန်း 30 နှစ်နဲ့ ယွန်းရွာက ဦးမောင်စိန်ဝင်း 66 နှစ်တို့ ဖြစ်ကတ်ပါရေ။ အောက်တိုဘာလ 29 ရက်နေ့ နေ့ခင်းပိုင်း 2 နာရီလောက်မှာ စစ်တွေမြို့အခြေစိုက် တပ်ရင်းတစ်ခုကနေ တိုက်ပွဲဖြစ်ပွားစွာ တစ်စုံတစ်ရာ မရှိဘဲနဲ့ တောင်ညိုရွာဘက်ကို လက်နက်ကြီးနဲ့ ငါးခေါက်လင်း ပစ်ခတ်ရေလို့ သိရပါရေ။ ယွန်းအထဲက လက်နက်ကြီးကျည်တစ်လုံးစွာ တောင်ညိုရွာထဲကို ကျရောက်ပေါက်ကွဲခဲ့ပြီးကေ အခုပိုင် သေဆုံးစွာနဲ့ ထိခိုက်ဒဏ်ရာရစွာတိ ရှိခဲ့စွာလည်း ဖြစ်ပါရေ ။ တိုက်ပွဲဖြစ်စွာလည်း မရှိဘဲနဲ့ လက်နက်ကြီး ပစ်ခတ်နေတာ ဖြစ်ပါတယ်။ 29 ရက်နေ့ နေ့ခင်းပိုင်းလောက်က တောင်ညိုရွာဘက်ကို လက်နက်ကြီးနဲ့ ငါးခေါက်လောက် ပစ်ပါတယ်။ တောင်ညိုရွာထဲမှာ လက်နက်ကြီးတစ်လုံး ကျရောက်ပေါက်ကွဲထားပါတယ်။ 5 နှစ်အရွယ် မမရှိတစ်ယောက် သေဆုံးထားတယ်။ ဒေသခံ ယောက်ျားနှစ်ယောက်တော့ ထိခိုက်ဒဏ်ရာ ရရှိထားပါတယ် ။ ပြီးခဲ့တဲ့ အောက်တိုဘာလ 26 ရက်နေ့ကခါလည်း ပုဏ္ဏားကျွန်းမြို့နယ်က ကွမ်းတောင်ရွာကို အရေးပေါ်လူနာ ယူဆောင်ဖို့လာရေ လူနာတင်ကားကို စစ်ကော်မရှင်တပ်က ဒရုန်းနဲ့ ဗုံးကြဲတိုက်ခိုက်ခဲ့တဲ့အတွက်နဲ့ အသက် 14 နှစ်အရွယ် ပရဟိတလူငယ်တစ်ယောက် သေဆုံးခဲ့ပါရေ။ သေဆုံးလာရေ ပရဟိတသမားလူငယ်စွာ ပုဏ္ဏားကျွန်းမြို့ ရွာဟောင်းပိုင်ရပ်ကွက်က မောင်ဌေးအောင်ဟိန်း ခေါ် ကိုလတ် ဖြစ်ပြီးကေ ပရဟိတလုပ်ငန်းတိကို အသက် 10 နှစ်ကျော်အရွယ်ကပင် လုပ်ဆောင်နီရေလူ ဖြစ်ပါရေ။ စစ်တွေအခြေစိုက် စစ်ကော်မရှင်တပ်ရင်းတိက အာရက္ခတပ်တော် AA ထိန်းချုပ်ထားရေ ပေါက်တော၊ ပုဏ္ဏားကျွန်းနဲ့ ရသေ့တောင်မြို့နယ်တိကို ဒရုန်းနဲ့ ဗုံးကြဲတိုက်ခိုက်စွာ လက်နက်ကြီး ပစ်ခတ်စွာတိ အဆက်မပြတ် လုပ်ဆောင်နီရေလို့လည်း ဒေသခံတိက နရင်းဇာကို ပြောဆိုခဲ့ပါရေ ။ စစ်တွေအခြေစိုက် တပ်ရင်းတိနဲ့ နေဗီတိကနေပြီး လက်နက်ကြီးကတော့ အဆက်မပြတ် ပစ်ခတ်နေပါတယ်။ AA ထိန်းချုပ်ထားတဲ့ ရသေ့တောင်၊ ပေါက်တောနဲ့ ပုဏ္ဏားကျွန်းမြို့နယ်ဘက်တိကို လက်နက်ကြီးပစ်တယ်။ ဒရုန်းတိနဲ့ ဗုံးကြဲတာတိလည်း ရှိပါတယ်။ စစ်ကော်မရှင်အနေနဲ့လည်း တိုက်ပွဲဖြစ်ပွားတာ မရှိဘဲနဲ့ ဒေသခံတိ နေထိုင်တဲ့ ကျေးရွာတိကို လက်နက်ကြီး ပစ်ခတ်တာတိ ဒရုန်းနဲ့ ဗုံးကြဲတာတိ လုပ်နေတာကတော့ မဖြစ်သင့်ဘူး ထင်ပါတယ် ။ မြေပြင်တိုက်ပွဲတိမှာ အကျအဆုံးအများကြီးနဲ့ ရင်ဆိုင်နီရရေ စစ်ကော်မရှင်တပ်က ရခိုင်ပြည်အတွင်းက AA ထိန်းချုပ်ထားရေ မြို့နယ်တိကို လေကြောင်းတိုက်ခိုက်စွာတိအပြင် စစ်တွေအခြေစိုက် စစ်ကော်မရှင်တပ်ရင်းတိကလည်း ဒရုန်းနဲ့ ဗုံးကြဲတိုက်ခိုက်စွာ လက်နက်ကြီး ပစ်ခတ်စွာတိ အဆက်မပြတ် လုပ်ဆောင်နီစွာ ဖြစ်ပါရေ။ စစ်ကော်မရှင်က အပြစ်မဲ့ အရပ်သားပြည်သူတိကို ပစ်မှတ်ထား တိုက်ခိုက်လာနီရေအတွက်နဲ့ ပေါက်တော၊ ပုဏ္ဏားကျွန်းမြို့နယ်၊ ရသေ့တောင်မြို့နယ်တို့က စစ်တွေမြို့နဲ့ ပါးရေ ကျေးရွာတိက ဒေသခံတိစွာ ထပ်ပြီးကေ စစ်ဘေးရှောင်နီကတ်ရရေလို့ သိရပါရေ။ အခုပိုင် စစ်ကော်မရှင်တပ်က ရခိုင်ပြည်အတွင်းမှာ လေကြောင်း ရေကြောင်း တိုက်ခိုက်စွာနဲ့ လက်နက်ကြီး ပစ်ခတ်စွာတိကြောင့် ရခိုင်ပြည်သူတိ အထူးသတိထားကတ်ဖို့ အာရက္ခတပ်တော် AA က ထုတ်ပြန်ခဲ့ပါရေ။ စစ်တွေမြို့နယ်အတွင်းက ကျေးရွာတချို့ကို စစ်ကော်မရှင်တပ်က မီးတိုက်ဖျက်ဆီးမှုတိ လုပ်ဆောင်နီပါရေ။ စစ်ကော်မရှင်က သူ့ထိန်းချုပ်မှုအောက်မှာ ရှိနေသေးတဲ့ စစ်တွေမြို့နယ်အတွင်းက ရခိုင်ကျေးရွာတချို့ကို ပြီးခဲ့တဲ့ အောက်တိုဘာလ 29 ရက်နေ့ ညစဉ်ပါက မီးတိုက်ဖျက်ဆီးမှုတိ လုပ်ဆောင်ခဲ့ရေလို့ သိရပါရေ။ မီးတိုက်ဖျက်ဆီးခံရတဲ့ ကျေးရွာတိမှာ စစ်တွေမြို့ မြောက်ဘက် အမြင့်ကျွန်းအနီး ပတ်ဝန်းကျင်မှာ တည်ရှိတဲ့ ချီလီဖန်းကျေးရွာ၊ သိန်းတန်နဲ့ ရာဒန်ကျေးရွာတိ ဖြစ်ခဲ့တယ်လို့ မျောက်မဒေသခံတွေက နရိန်စာကို ပြောပါရေ။ မီးတိုက်ခံရတဲ့ ကျေးရွာတိ အပါအဝင် စစ်တွေမြို့နယ်အတွင်းက ကျေးရွာအများအပြားကို စစ်ကော်မရှင်က ကျေးရွာအတွင်းက နှင်ထုတ်ထားပြီးကေ စစ်တွေမြို့ထဲမှာ လာရောက်နေထိုင်ကေဖို့ ဖိအားပေး စေခိုင်းထားပါရေ။ ကျေးရွာသား အများအပြားဆို စစ်တွေမြို့ထဲက ကျူးကျော်ရပ်ကွက်တိနဲ့ ဘုန်းကြီးကျောင်းတိမှာ နေထိုင်ရခဲ့ပြီးကေ လဟိန်းမှာ ယင်းကျေးရွာတိကို စစ်ကော်မရှင်တပ်က မီးတိုက်ဖျက်ဆီးမှုတိ လုပ်ဆောင်နေစေလေ့ ဖြစ်ပါရေ။ စစ်ကော်မရှင်တပ်အနေနဲ့ အခုပိုင်း မီးတိုက်ဖျက်ဆီးရတဲ့ အကြောင်းအရင်းကို အတိအကျ မသိရသေးကေလေ့ ယင်းကျေးရွာတိကို ခြေကုပ်ယူပြီးကေ အာရက္ခတပ်တော် AA က စစ်တွေမြို့ကို တိုက်ခိုက်လာနိုင်ရေးအတွက် စတင်ပြီးကေ ရှင်းလင်းနေစေ ဖြစ်တယ်လို့လည်း စစ်ရေးလေ့လာသုံးသပ်သူတွေက ပြောဆိုခဲ့ပါရေ။ စစ်တွေမြို့ပတ်ပတ်လည်မှာ အာရက္ခတပ်တော် AA နဲ့ စစ်ကော်မရှင်တပ်တို့ နှစ်ဖက် စစ်ရေးတင်းမာမှုတိ မြင့်တက်နေပြီးကေ လဟိန်းမှာ နှစ်ဖက် အပြန်အလှန် လက်နက်ကြီး ပစ်ခတ်မှုတိ ရှိနေသေးတယ်လို့ သိရပါရေ။ နရကန် လီကောင်းရန် ကာကွယ်ရေးဗျူဟာစခန်းကို ထိုးစစ်ဆင်လာတဲ့ စစ်ကော်မရှင် စစ်ကားနှစ်ကားကို AA က တိုက်ခိုက်ချေမှုန်းလိုက်တယ်လို့ ဆိုပါရေ။ နရကန် လီကောင်းရန် ကာကွယ်ရေးဗျူဟာစခန်းကို အာရက္ခတပ်တော် AA က ဝိုင်းဝန်းပိတ်ဆို့တိုက်ခိုက်နေပြီးကေ ယင်းဗျူဟာစခန်းကို ထိုးစစ်ဆင်လာတဲ့ စစ်ကော်မရှင် စစ်ကားနှစ်ကားကိုလည်း AA က တိုက်ခိုက်ချေမှုန်းလိုက်ပြီလို့ သိရပါရေ။ ပြီးခဲ့တဲ့ အောက်တိုဘာလ 26 ရက်နေ့က နရကန် လီကောင်းရန် ကာကွယ်ရေးစခန်းအတွင်း ပိတ်မိနေတဲ့ စစ်ကော်မရှင်တပ်သားတွေကို ကယ်ထုတ်ဖို့ ချီတက်လာတဲ့ အင်အား 100 လောက်ပါဝင်တဲ့ စစ်ကားနှစ်ကားကို AA က တိုက်ခိုက်ချေမှုန်းခဲ့စေ ဖြစ်တယ်လို့ စစ်ရေးသတင်းအရင်းအမြစ်တစ်ယောက်က နရိန်စာကို ပြောပါရေ။ နှစ်ဖက် တိုက်ပွဲပြင်းထန်ခဲ့ပြီးကေ စစ်ပွဲဖြစ်ပွားရာနေရာတိကို စစ်ကော်မရှင် လေတပ်က တိုက်လေယာဉ်တိနဲ့ အကြိမ်ကြိမ် ဗုံးကြဲခဲ့တယ်လို့ သိရပါရေ။ နရကန် လီကောင်းရန် ကာကွယ်ရေးဗျူဟာစခန်းကို စစ်ကော်မရှင်ဘက်က ကာကွယ်နိုင်ဖို့ အခြေအနေ မရှိတဲ့အတွက် အခု တက်လာတဲ့ စစ်ကားတိဆို ရဲစခန်းအတွင်း ပိတ်မိနေတဲ့ စစ်ကော်မရှင်တပ်သားတိကို ကယ်ထုတ်ဖို့ ကြိုးစားနေစေ ဖြစ်တယ်လို့ စစ်ရေးလေ့လာသုံးသပ်သူတစ်ယောက်က ပြောပါရေ။ လဟိန်း နရကန် လီကောင်းရန် ကာကွယ်ရေးစခန်းကို AA က ဝိုင်းဝန်းပိတ်ဆို့ထားပြီးကေ လက်နက်ကြီးတိနဲ့ နှစ်ဖက် အပြန်အလှန် ပစ်ခတ်မှုတိ ရှိနေပိုင် ဂေါ်ကီကျေးရွာလမ်းသစ်နဲ့ ပဇီကျေးရွာလမ်းဟောင်းတိမှာ နှစ်ဖက် တိုက်ပွဲဖြစ်ပွားမှုတိ ရှိနေလို့ သိရပါရေ။ နရကန် လီကောင်းရန် ကာကွယ်ရေးဗျူဟာစခန်းကို အပြီးသတ် သိမ်းပိုက်နိုင်ဖို့အတွက် နေရာအနည်းငယ်ကျန်ပြီးကေ AA တပ်ဖွဲ့ဝင်တွေကလည်း ထိုးစစ်ဆင်တိုက်ခိုက်နေတယ်လို့ ပြီးခဲ့တဲ့ အောက်တိုဘာလ 17 ရက်နေ့က အာရက္ခတပ်တော် AA က ထုတ်ပြန်ခဲ့ပါရေ။ ညောင်ခြေထောက် ကပစ 6 နဲ့ နမခန်းအကွာမှာ AA ပူးပေါင်းတပ်ဖွဲ့ဝင်တွေနဲ့ စစ်ကော်မရှင်တပ်တို့ တိုက်ပွဲတွေ ပြင်းထန်နေပါရေ။ ရခိုင်-ပဲခူးအစပ် ညောင်ခြေထောက် ကာကွယ်ရေးပစ္စည်း ထုတ်လုပ်ရေးစက်ရုံ ကပစ 6 အနီးက ယာယီကုန်းတိကို အာရက္ခတပ်တော် AA နဲ့ ပူးပေါင်းတပ်ဖွဲ့ဝင်တွေက သိမ်းပိုက်ခဲ့ပြီလို့ သိရပါရေ။ ကပစ 6 အနီးက ယာယီကုန်းတိကို အောက်တိုဘာလ နောက်ဆုံးပတ်အတွင်းက သိမ်းပိုက်ရရှိခဲ့စေ ဖြစ်ပြီးကေ လက်နက်ခဲယမ်းတိကို သိမ်းဆည်းရမိခဲ့ရေပိုင် လဟိန်းမှာ AA ၏ ထိုးစစ်ဆို ကပစ 6 စက်ရုံနဲ့ 2 မိုင်လောက်အကွာကို ရောက်ရှိနေပြီ ဖြစ်တယ်လို့လည်း စစ်ရေးသတင်းအရင်းအမြစ်တစ်ယောက်က နရိန်စာကို ပြောပါရေ။ ရခိုင်ရိုးမနဲ့ ထိစပ်နေရန် ပန်းတောင်မြို့နယ်အတွင်းက ကာကွယ်ရေးပစ္စည်းစက်ရုံ ငါးရုံရှိပြီးကေ အာရက္ခတပ်တော်နဲ့ ပူးပေါင်းမဟာမိတ်တပ်ဖွဲ့ဝင်တွေ ထိုးစစ်ဆို ကပစ စက်ရုံတိ အနီးနားကို ရောက်ရှိနေပြီလည်း ဖြစ်ပါရေ။ ပန်းတောင်မြို့နယ်အပိုင် ဦးချိုင့်ပွန်မြို့ ကမာရွာက ကပစ 5၊ ညောင်ခြေထောက်ကျေးရွာက ကပစ 6၊ ညောင်ခြေထောက်ကျေးရွာနဲ့ တစ်ဆက်တည်းမှာ ကပစ 3၊ မသုံးရွာအနီးက ကပစ 16၊ ပုသိမ်မုံရွာလမ်းပိုင်းအနီးက ဦးချိုင့်ပွန်မြို့နယ် ကျောက်ဖူးကျေးရွာမှာ ကပစ 9 တို့ တည်ရှိပြီးကေ ယင်းစက်ရုံတိဆို လက်ရှိ စစ်ရေးအရ ခြိမ်းခြောက်ခံနေရတဲ့ အနေအထားကို ရောက်ရှိနေပြီ ဖြစ်တယ်လို့လည်း စစ်ရေးလေ့လာသုံးသပ်သူတွေက ပြောဆိုခဲ့ပါရေ။ ကျောက်ဖြူမှာ တိုက်ပွဲတွေကြောင့် ထွက်ပြေးတိမ်းရှောင်နေရတဲ့ စစ်ဘေးရှောင်ဦးရေဆို သိန်းနဲ့ချီပြီး ရှိလာနေပြီ ဖြစ်တဲ့အတွက် စားရေးသောက်ရေးတွေ ခက်ခဲဖြစ်နေကြတယ်လို့ စစ်ဘေးရှောင်တွေက ပြောဆိုခဲ့ပါရေ။ ရခိုင်ပြည် ကျောက်ဖြူမြို့နယ်မှာ လက်ရှိ နှစ်ဖက်တိုက်ပွဲတွေ ဖြစ်ပွားမှုနဲ့ စစ်ကော်မရှင်တပ်ရင်းတိက လက်နက်မျိုးစုံနဲ့ ပစ်ခတ်မှုတွေကြောင့် ကျေးရွာအများအပြားက ဒေသခံ သိန်းနဲ့ချီပနာ နေရပ်စွန့်ခွာ ထွက်ပြေးနေကြရတယ်လို့ သိရပါရေ။ ကျောက်ဖြူမြို့နယ်မှာ စစ်မြေပြင်ဧရိယာ ကျယ်ပြန့်လာရေပိုင် စစ်ကော်မရှင် ကြည်းရေလေက လက်နက်မျိုးစုံနဲ့ နေ့ရောညပါ အဆက်မပြတ် ပစ်ခတ်လာရေအတွက် နေရပ်စွန့်ခွာ ထွက်ပြေးနေကြရတဲ့ စစ်ဘေးရှောင်ဦးရေဆို သိန်းနဲ့ချီ တိုးလာနေပနာ စားသောက်နေထိုင်ရေးအတွက်လည်း အခက်အခဲတွေ ဖြစ်နေရတယ်လို့ စစ်ဘေးရှောင်အရေး ကူညီပေးနေတဲ့လူတွေက ပြောခဲ့ပါရေ။ ကျောက်ဖြူမြို့နယ်မှာက တစ်မြို့နယ်လုံးနီးပါးက ကျေးရွာတွေအားလုံး တိုက်ပွဲရှောင်နေရတဲ့ အခြေအနေ ဖြစ်ပါတယ်။ တိုက်ပွဲဖြစ်ဖို့ ဇာတိလေးတော့ မြို့နီးနားထိ ရောက်လာရင် တိုက်ပွဲဘက်ကနေလည်း စ တိုက်ပွဲဖြစ်ပွားနေ အနီးနားက ကျေးရွာတိကို လေကြောင်းတိုက်ခိုက်တာတိ လက်နက်ကြီး တိုက်ခိုက်တာတိ လုပ်နေပါတယ်။ ကျေးရွာသားတိလည်းတော့ ရွာထဲမှာ နေလို့ အဆင်မပြေပါ။ ဘေးလွတ်ရာ နေရာတိကို ရှောင်ပြေးကြရတယ်။ တိုက်ပွဲရှောင်တိလည်း တခါတရံ များလာရင် စားသောက်နေထိုင်ရေးတိလည်း ပိုပြီး အခက်အခဲ ရှိလာပါတယ်။ ကျောက်ဖြူမြို့နယ်မှာ ပြီးခဲ့တဲ့ ဖေဖော်ဝါရီလကစလို့ စက်တင်ဘာလအထိ စစ်ဘေးရှောင်ဦးရေစွာ 5000 ကျော်အထိ ရှိခစွာကနေ အောက်တိုဘာလမှာ စစ်ဘေးရှောင်ဦးရေ 1 သိန်းကျော်အထိ တိုးလာစွာ ဖြစ်တယ်လို့ သိရပါတယ်။ ကျောက်ဖြူ မန်းပြင်၊ ကျောက်ဖြူ ရမ်းဗြဲ၊ ကျောက်ဖြူ မအီ၊ စွန်ချောင်း တစ်လျှောက်က ရွာတိ၊ ကုန်းရှင်တိုက်နယ်က ကျေးရွာတိနဲ့ သီပေါတောင်တိုက်နယ်မှာ ရှိတဲ့ ရွာတိ အပါအဝင် တစ်မြို့နယ်လုံးက ကျေးရွာအားလုံးနီးပါးက ဒေသခံတိ စစ်ဘေးရှောင်နေရစွာလည်း ဖြစ်ပါတယ်။ တိုက်ပွဲတိ ဖြစ်တယ်၊ လက်နက်ကြီးတိ ပစ်တယ်ဆိုပြီး ရွာထဲမှာ နေလို့ မရပါဗျ။ လုပ်ကိုင်စားသောက်ရေးတိ အဆင်မပြေကြားထဲက ထီးတိ သားသမီးတိနဲ့ ရှောင်ပြေးကြရတယ်။ သူများနိုင်ငံတိ ရောက်ပြီးလေ စားသောက်နေထိုင်ရေးတိ အခက်အခဲ အများကြီး ရှိပါတယ်။ ပြီးခဲ့တဲ့ အောက်တိုဘာလ နောက်ဆုံးပတ်အတွင်း သိုင်းချောင်းကျေးရွာဘက်က စစ်ကြောင်းထိုးလာတဲ့ စစ်ကော်မရှင် စစ်ကြောင်းတစ်ခုကို အာရက္ခတပ်တော် AA က ကြားဖြတ်တိုက်ခိုက်ရာမှာ စစ်ကြောင်းထက်ဝက်လောက် ကျဆုံးလာတယ်လို့ သိရပါတယ်။ စစ်ကော်မရှင်က ယာဉ်အငှားတွေနဲ့ သိုင်းချောင်းရွာကို လေကြောင်းနဲ့ နှစ်ရက်ဆက်တိုက် အကြိမ်ကြိမ် ဗုံးကြဲခရအတွက်ကြောင့် သိုင်းချောင်းရွာက ဒေသခံတချို့စွာ ထိခိုက်ဒဏ်ရာရရှိမှုတိ ရှိခပနာ နေအိမ်တချို့လည်း ပျက်စီးမှုတိ ရှိခရေလို့ ဒေသခံတိက ပြောခဲ့ပါတယ်။ အောက်တိုဘာလ 24 ရက်နေ့ကလည်း ကုန်းရှင်တိုက်နယ် မန်းပြင်ရွာ၊ ရွှေပြည်သစ်ထောင်းရွာတိကို ပါရာမိုတာအပြင် နေဗီကပါ လက်နက်ကြီးတိနဲ့ ပစ်ခတ်ခရအတွက်ကြောင့် နေအိမ်တချို့ ပျက်စီးခရေလို့ သိရပါတယ်။ ကျောက်ဖြူမြို့နယ်မှာ တိုက်ပွဲနဲ့ မသက်ဆိုင်တဲ့ ရွာတိကို ကျောက်ဖြူအခြေစိုက် တပ်ရင်းတိက လက်နက်ကြီး ပစ်ခတ်မှုတိ၊ လေကြောင်းတိုက်ခိုက်မှုတိအပြင် ပါရာမိုတာနဲ့ပါ ပစ်ခတ်တိုက်ခိုက်မှုတိ ရှိနေရအတွက်ကြောင့် အခုပိုင် ထွက်ပြေးတိမ်းရှောင်နေကြရစွာလည်း ဖြစ်ပါတယ်။ လက်ရှိမှာ ကျောက်ဖြူမြို့နယ်က စစ်ဘေးရှောင်တိ အဝတ်တစ်ထည်ကိုယ်တစ်ခုနဲ့ ထွက်ပြေးလာရတဲ့အတွက် စားဝတ်နေရေး အခက်အခဲတိအပြင် ဆောင်းဦးရာသီ ဖြစ်တဲ့အတွက် အနွေးထည်နဲ့ စောင်တိလည်း လိုအပ်နေတယ်လို့ သိရပါတယ်။ ရခိုင်ပြည်အတွင်းမှာ နေရပ်စွန့်ခွာ ထွက်ပြေးနေခဲ့တဲ့ စစ်ဘေးရှောင်ဦးရေ 6 သိန်းကျော်အထိ ရှိလာတယ်လို့လည်း အာရက္ခတပ်တော် AA က ထုတ်ပြန်ထားပါတယ်။ ဒေတစ်ပတ် ကျွန်တော်တို့ နရိန္ဒြာ သတင်းဌာနက တင်ဆက်ရေ ရခိုင်အစီအစဉ် ဒီမှာဝင် ပြီးဆုံးခပါဗျ။ ကျွန်တော်တို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးတပတ် 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစဉ်ပိုင်း 6 နာရီ 45 မိနစ်မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခခဲ့တဲ့ မိတ်ဖက်ပြည်သူ ညီအစ်ကို မောင်နှမတိ အားလုံးကို ကျေးဇူးတင်ကြောင်း တင်ပါရေ။ နောက်အပတ်မှာလည်း ပြန်လည်ဆုံတွေ့ကြပါမယ်။